ສະບາຍດີພີ່ນ້ອງທຸກຄົນ. ຄົນເຮົາເມື່ອຍັງມີຊີວິດ ທຸກຄົນກໍຕ້ອງໄດ້ດີ້ນລົນ, ທຸກຄົນກໍຕ້ອງໄດ້ຊອກໄດ້ຫາ. ບາງຄົນຈົນກາຍເປັນເສດຖີ ມີເງິນຄຳຫຼວງຫຼາຍໄພມາກພີ່ນ້ອງ, ແຕ່ກໍໃຊ້ໄປບໍ່ໝົດ ເພາະວ່າຊີວິດຂອງເຮົານີ້ມັນສັ້ນເນາະ. ຫາໄປກໍເພື່ອຄວາມສຸກຕອນມັນຍັງມີຊີວິດ, ແຕ່ຄົນເຮົານີ້ນະ ອາຍຸບໍ່ຍືນພີ່ນ້ອງ. ເຖົ້າແກ່ເຈັບເປັນ ເປັນຂອງທຳມະດາຂອງມະນຸດ. ແຕ່ລາງຄົນກ່ອນຈະຕາຍ ໃນເມື່ອມີຊັບສິນຫຼາຍ ກໍໄດ້ແບ່ງປັນມໍລະດົກໃຫ້ລູກໃຫ້ເຕົ້າ ໃຫ້ພີ່ໃຫ້ນ້ອງ ຫຼື ໄປແຈກໃຫ້ມູນນິທິ ໃຫ້ມູນນິທິເນາະ ເພື່ອຈະໄປແບ່ງປັນ ແລ້ວກະເປັນກອງທຶນຕ່າງໆ ໃຫ້ກັບສັງຄົມທົ່ວໄປ. ແຕ່ລາງຄົນ ກ່ອນຈະຕາຍ ຫຼືວ່າຕາຍໄປເນາະ ກໍໃຫ້ພີ່ນ້ອງ ໃຫ້ເອົາຊັບສົມບັດຂອງຕົວເອງທີ່ຫາໄດ້ ບໍ່ວ່າຈະເປັນເງິນຄຳ ວັດຖຸຕ່າງໆ ບາງຄົນນີ້ກໍໃຫ້ຝັງໄປນຳເນາະ ກັບໂລງສົບຂອງຕົວເອງເນາະ. ເຫັນບໍ່ພີ່ນ້ອງ ເຮົາມັກຈະເຫັນການຄົ້ນພົບສົບຂອງຄົນບູຮານໃນຫຼາຍພັນປີເນາະ. ໃນນັ້ນຍັງເຫັນຮອດເປັນວັດຖຸເງິນຄຳທີ່ມີຄ່າ ແລະ ເປັນຂອງເກົ່າບູຮານທີ່ຄົນລຸ້ນນັ້ນນະ ກ່ອນຈະຕາຍ ເຂົາເຈົ້າກໍຕ້ອງໄດ້ໃຫ້ພີ່ນ້ອງຫັ້ນ ໃຫ້ຝັງໄປນຳຕົວເອງເນາະ. ໃນເມື່ອຫຼາຍສິບປີມາ ຫຼາຍພັນປີມາ ຄົ້ນພົບກໍຍັງເຫັນເນາະ ມັນບໍ່ເນົ່າບໍ່ບູດ. ແຕ່ຖາມວ່າການທີ່ເອົາວັດຖຸສິ່ງຂອງຫັ້ນໄປນຳຫັ້ນ ມັນມີປະໂຫຍດຫຍັງແດ່ເນາະ? ແລ້ວຜູ້ທີ່ຕາຍໄປກໍສາມາດນຳໃຊ້ໄດ້ບໍ່? ອັນນີ້ຄືຄຳຖາມເນາະ. ລາງຄົນຄືສາສະໜາພຸດເນາະພີ່ນ້ອງ ແຕ່ວ່າຕົວເອງຫາໄດ້ວັດຖຸສິ່ງຂອງ ຫຼືວ່າສິ່ງຂອງທີ່ມີຄ່າທີ່ຕົວເອງຫວງຫ້າມ ທີ່ຕົວເອງຫວງຮັກເນາະ ເຖິງຈະຈາກໄປ ກໍຍັງຢາກເອົາໄປນຳເນາະ ກໍໄດ້ສັ່ງພີ່ສັ່ງນ້ອງ ໃຫ້ຈູດໃຫ້ເຜົາໄປນຳສົບຂອງຕົວເອງເນາະ. ກໍເຮົາຄລິບໜຶ່ງພີ່ນ້ອງ ຄລິບນີ້ລະແມ່ນ ອາດຈະແມ່ນຢູ່ແຂວງສະຫວັນນະເຂດເນາະ ເພາະວ່າຜູ້ກ່ຽວບໍ່ໄດ້ລະບຸວ່າຢູ່ແຂວງໃດ ບ້ານໃດ ເມືອງໃດ. ເຮົາເຫັນການເຜົາສົບຂອງຜູ້ເສຍຊີວິດ ໄປພ້ອມກັບລົດເກັງຄັນໜຶ່ງ ປ້າຍກຳແພງນະຄອນວຽງຈັນ ພີ່ນ້ອງ ຄົນລາວເຮົາເອງເນາະ. ໃນເມື່ອສັງຄົມເຂົາເຈົ້າເຫັນຄລິບດັ່ງກ່າວ ຫຼາຍຄົນກໍອອກມາຄອມເມັນວ່າ ການທີ່ເຜົາລົດເກັງພ້ອມກັບສົບດັ່ງກ່າວຫັ້ນ ມັນເໝາະສົມລະບໍ່ເນາະ? ເຫດຜົນໃດຜູ້ກ່ຽວຈຶ່ງຢາກເອົາລົດເກັງຫັ້ນໄປນຳເນາະ? ເພາະວ່າເບິ່ງຄລິບແລ້ວນີ້ ຜູ້ເສຍຊີວິດ ກ່ອນຈະເສຍຊີວິດຫັ້ນ ໄດ້ສັ່ງໃຫ້ພີ່ນ້ອງຕົວເອງເນາະ ໃຫ້ເຜົາລົດເກັງນີ້ພ້ອມກັບສົບຂອງຕົວເອງ ໃນເມື່ອເສຍຊີວິດໄປແລ້ວເນາະ. ບາດນີ້ເຮົາຢາກໃຫ້ພີ່ນ້ອງມາເບິ່ງຄລິບດັ່ງກ່າວ ແລະ ມາເບິ່ງຄອມເມັນທີ່ຫຼາຍໆຄົນເຂົາເຈົ້າຄອມເມັນວ່າມັນສົມເຫດສົມຜົນບໍ່ ຫຼືວ່າແນວໃດເນາະ. ໃຫ້ພີ່ນ້ອງເຂົ້າມາຮັບຊົມໄດ້ເລີຍ. ອໍ ຖອຍອອກໄກໆເດີເນາະ ເພາະວ່ານ້ຳມັນຫຼາຍພໍສົມຄວນຢູ່. ລົດຄັນໜຶ່ງເນາະ ມັນປົກກະຕິແລ້ວພີ່ນ້ອງເອີຍ. ໃສຊິວາງ? ອໍ ຜູ້ນີ້ບໍ່? ເອົາ ວາງເພີງເດີບາດນີ້ ວາງເພີງເດີ. ກອງຟອນທີ່ມີລົດເກັງອີກຄັນໜຶ່ງຈອດໄວ້ເນາະ ຄຽງຂ້າງກອງຟອນ ເປັນຫຍັງ ເປັນຈຸດປະສົງຂອງທາງຜູ້ກ່ຽວເອງເດີເນາະ ເພິ່ນໄດ້ສັ່ງໄວ້ເນາະ. ຮີບໂລງນີ້ກໍເພິ່ນສັ່ງໄວ້ ພີ່ນ້ອງເອີຍເນາະ. ປົກກະຕິຈະມີໜ່ວຍງານເພິ່ນມາ ຈະແຈ້ງໃຫ້ເລື່ອງນີ້ເນາະ. ໄຟລຸກແຮງແລ້ວເນາະ. ເຮົາຈະເຫັນກອງພອນຖືກໄຟເຜົາພ້ອມກັບລົດເກັງຄັນໜຶ່ງເນາະ ທີ່ເຜົາໄປພ້ອມໆກັນກັບຜູ້ເສຍຊີວິດ. ໃນຄລິບເພິ່ນບອກວ່າຈະມີໜ່ວຍງານຂອງເພິ່ນຫັ້ນເນາະ ຈະໄດ້ອອກມາອະທິບາຍໃຫ້ກັບພີ່ນ້ອງໄດ້ເຂົ້າໃຈເລື່ອງບັນຫາການທີ່ເຜົາລົດພ້ອມກັບລົດເກັງໄປພ້ອມໆກັນ ເພາະວ່າເປັນຄຳສັ່ງຂອງຜູ້ເສຍຊີວິດ. ບັດນີ້ເຮົາມາຟັງການຄອມເມັນຂອງພີ່ນ້ອງປະຊາຊົນທີ່ເຫັນຄລິບດັ່ງກ່າວ. ຫຼາຍໆຄົນອອກມາຄອມເມັນທີ່ແຕກຕ່າງກັນ. ຢາກໃຫ້ພີ່ນ້ອງເຂົ້າມາຮັບຟັງໄດ້ເລີຍເນາະ. ຄອມເມັນນີ້ໄດ້ບອກວ່າ ຕອນແມ່ເສຍຊີວິດ ເຮົາເຄີຍເຜົາກະເປົາ ແລະ ເສື້ອຜ້າໃຫ້ທ່ານໄມ່ກີ້ຊຸດນີ້ເອງ ໄມ່ກີ້ຊຸດ ນອກນັ້ນເອົາໄປ ຍັງໃຫ້ຄົນອື່ນ ພີ່ນ້ອງໃຊ້ຕໍ່ໆໄປ ໄດ້ບຸນ. ແລ້ວມາຟັງຄອມເມັນໜຶ່ງເນາະ. ເຜົາລົດໃຫ້ຄົນຕາຍ ຄືບໍ່ເອົາໄປຖວາຍວັດໃຫ້ຄູບາ ຍັງຊິໄດ້ບຸນກວ່າເຜົາຖິ້ມລ້າໆ. ມັນບໍ່ມີປະໂຫຍດຫຍັງເລີຍ ໃຫ້ຄູບາເອົາໄປໃຊ້ຢູ່ວັດ ຍັງຊິດີໄດ້ບຸນກວ່າ ນີ້ເນາະ. ເພິ່ນຂຽນ ເພິ່ນວ່າເຜົາລົດເນາະ ຫີນເຜົາລົດ ພີ່ນ້ອງ. ບັດນີ້ເຮົາມາຟັງຄອມເມັນອີກຕໍ່ໄປ. ເຜົາລົດໄປແບບນັ້ນລະ ເພິ່ນຊິໄດ້ວ່າ ຖວາຍວັດໃຫ້ພະສົງອົງພະເຈົ້າໄວ້ໃຊ້ເປັນພາຫະນະ ເປັນບຸນກຸສົນ ຜົນບຸນໄດ້ແກ່ຄົນຕາຍໄປສູ່ສະຫວັນດີກວ່າບໍ່ເນາະ. ມາຟັງຄອມເມັນອີກຕໍ່ໄປ. ຕາຍໄປຍັງຫ່ວງສົມບັດຢູ່ນະຄັບ ໄມ່ເຄີຍເຫັນນະຄັບ ໄມ່ຕ້ອງໄປເຜົາຫຼອກຄັບ ເອົາໄປຖວາຍວັດເລີຍຄັບ ຈະໄດ້ກຸສົນກວ່ານີ້ອີກຄັບ. ອັນນີ້ຄືຄອມເມັນຈາກຄົນໄທເນາະ. ຄອມເມັນອີກຕໍ່ໄປ. ຄືບໍ່ເອົາໄປຖວາຍຢູ່ວັດ ພໍ່ເຈົ້າກະໄດ້ ເຮົາກໍເຫັນຄູບາໄດ້ໃຊ້ ພໍ່ເຮົາກະໄດ້ຂີ່ຈູດໄຟ ໂບລານເພິ່ນວ່າ ບໍ່ໄດ້ໄໝ້ຖິ້ມຊື່ໆເນາະ ບໍ່ໄດ້ໄໝ້ຖິ້ມຊື່ໆ. ອັນນີ້ຄອມເມັນໜຶ່ງເນາະ. ມາຟັງອີກ ຄອມເມັນອີກເນາະ. ຕາຍໄປກໍເອົາອະໄລໄປໄມ່ໄດ້ ທຳເໝືອນໄມ່ເຄີຍເຂົ້າວັດຟັງທຳ ມີແຕ່ຄວາມດີແລະຄວາມຊົ່ວເທົ່ານັ້ນທີ່ຕິດຕົວ ສົມບັດໂລກີທັງ ຖິ້ງໄວ້ເໝືອນເດີມ ເກັບລົດໄວ້ໃຊ້ ຫຼື ໃຫ້ລູກຫຼານໃຊ້ ໄມ່ງັ້ນກໍຂາຍ ຖ້າຄົນຕາຍມີເມຍຄົງຈະເຜົາເມຍໄປນຳເນາະ. ອັນນີ້ຄອມເມັນໜຶ່ງເນາະ. ເອົາ ມາຟັງອີກຄອມເມັນໜຶ່ງ. ດີແຕ່ລາວຂໍແຕ່ລົດ ດີແຕ່ລາວບໍ່ຂໍເຮືອນນຳເນາະ. ມາຟັງຄອມເມັນອີກຕໍ່ໄປພີ່ນ້ອງ. ເອົາລົດໄປຈູດເຮັດຫຍັງ? ຄົນທີ່ຍັງຢູ່ກໍເອົາໄປຂີ່ ເອົາໄປໃຊ້ ແລະ ເອົາໄປວັດກໍໄດ້ ຢ່າພໍຂີ່ໄດ້ ທານໃຫ້ວັດກໍໄດ້ ຫຼືວ່າເອົາລົດໄປຂາຍເຮັດບຸນໃຫ້ລາວກໍໄດ້. ຄວາມຈິງກໍມີຫຼາຍວິທີຢູ່ນາ. ກະເຂົ້າໃຈຢູ່ດອກວ່າລາວບອກກ່ອນເສຍ ຄັນລາວບອກຈູດເຮືອນໄປນຳກະຊິຈູດຫວາເນາະ. ອັນນີ້ຄອມເມັນ. ເອົາ ຟັງອີກຄອມເມັນໜຶ່ງເນາະ. ປົກກະຕິແລ້ວລົດນະ ໄປເຄນເຂົ້າວັດ ຫຼືໄປເຄນໃຫ້ນາງທຽມກໍຮອດຄືກັນ ດີກວ່າໄປຈູດແບບນັ້ນ. ບາງເທື່ອບໍ່ຮອດກໍມີ. ນີ້ເປັນຄວາມຄິດເຫັນສ່ວນຕົວເດີ. ບາດແລ້ວກໍໃຫ້ໄປເບິ່ງນາງທຽມ ລອງເບິ່ງວ່າເພິ່ນໄດ້ບໍ່. ຢ່າດຣາມາກັນ ອະໂຫສິກຳເດີ. ຂໍສະແດງຄວາມເສຍໃຈນຳຄອບຄົວເພິ່ນເດີເນາະ. ມາຟັງອີກຄອມເມັນໜຶ່ງເນາະ. ຄອມເມັນນີ້ຂຽນບອກວ່າ ຊັບສິນທີ່ມີຄ່າເຮົາຈູດໄປກໍເທົ່ານັ້ນ ເພາະຄົນທີ່ຕາຍໄປແລ້ວ ເຂົາບໍ່ສາມາດນຳໄດ້, ແຕ່ຄົນທີ່ຍັງໃຊ້ຊີວິດສາມາດນຳໃຊ້ໄດ້ ແລະ ມັນກໍມີຫຼາຍວິທີທີ່ຈະເຮັດໃຫ້ຜູ້ຕາຍໄດ້ ໄດ້ອານິສົງ. ມາຟັງຄອມເມັນອີກຕໍ່ໄປເນາະ. ຈັ່ງແມ່ນແນວບໍ່ສະຖຽນເນາະ ລູກເມຍຄືຊິຄິດຮອດບໍ່? ບ້ານເມືອງຜູ້ໃຫຍ່ ພໍ່ແມ່ພີ່ນ້ອງຄວນປຶກສາກັນ ແລ້ວເກັບໄວ້ໃຫ້ລູກໃຫ້ເມຍ ຫຼື ພໍ່ແມ່ໃຫ້ເກີດປະໂຫຍດ ສ້າງແນວເຮັດຕາມ ບໍ່ມີການເສຍຫາຍເກີນໄປກໍບໍ່ວ່າດອກ ບໍ່ແມ່ນວ່າຜູ້ກ່ຽວສັ່ງແນວໃດກໍຊິເຮັດ. ເຮົາຂໍຍົກຄອມເມັນພຽງສ່ຳນີ້ໃຫ້ພີ່ນ້ອງໄດ້ຮັບຟັງເນາະ ເພາະວ່າຄອມເມັນນີ້ຫຼາຍພິລຶກພີ່ນ້ອງ ຫຼາຍອີ່ຫຼີເນາະ. ເຮົາຍົກຕົວຢ່າງບາງຄອມເມັນໃຫ້ຟັງ ເອົາແຕ່ຜູ້ຈະເຂົ້າໃຈເນາະ ແຕ່ກໍລໍຟັງເບິ່ງ ໜ່ວຍງານເພິ່ນຈະອອກມາຊີ້ແຈງແນວໃດຕໍ່ກັບພີ່ນ້ອງປະຊາຊົນທີ່ເຫັນຄລິບດັ່ງກ່າວ. ເອົາ ມາຮອດນີ້ ຜູ້ໃດເຂົ້າມາຮັບຊົມກໍຢ່າລືມກົດໄລ ກົດແຊ ກົດຕິດຕາມໃນຊ່ອງຂອງນົກພາຊົມໄດ້ເນາະ. ຂໍຂອບໃຈທຸກຄົນທີ່ເຂົ້າມາຮັບຊົມ ຂໍຂອບໃຈ.